ປະກາດວັນທີ 25 ກັນຍາຍົນ 2568 ນະ ຫ້ອງປະຕິບັດການຄອມພິວເຕີ ອາຄານ 27 ສຳນັກຄອມພິວເຕີ ມະຫາວິທະຍາໄລລາຊະພັດນະຄອນລາຊະສີມາ ໄດ້ຈັດໂຄງການຈັດການຄວາມຮູ້ KM ເລື່ອງການໃຊ້ລະບົບສາລະບັນອີເລັກໂທນິກ ແລະ ການລົງນາມອີເລັກໂທນິກ E-Office ປະຈຳປີງົບປະມານພຸດທະສັກກະລາດ 2568 ໂດຍມີຜູ້ຊ່ວຍສາດຕະລາຈານ ດຣ. ສາຍສຸນີ ຈັບໂຈນ ຜູ້ອຳນວຍການສຳນັກຄອມພິວເຕີ ໃຫ້ກຽດເປັນປະທານໃນພິທີເປີດ. ການອົບຮົມຄັ້ງນີ້ມີວັດຖຸປະສົງເພື່ອພັດທະນາຄວາມຮູ້ຄວາມເຂົ້າໃຈ ແລະ ທັກສະການໃຊ້ງານລະບົບ E-Office ໃຫ້ແກ່ຜູ້ບໍລິຫານ ແລະ ບຸກຄະລາກອນ, ລວມເຖິງການສົ່ງເສີມການໃຊ້ການລົງນາມອີເລັກໂທນິກໃຫ້ຖືກຕ້ອງຕາມລະບຽບງານສາລະບັນ. ນອກຈາກນີ້ຍັງເປັນເວທີໃຫ້ບຸກຄະລາກອນໄດ້ແລກປ່ຽນຮຽນຮູ້ປະສົບການການໃຊ້ງານຮ່ວມກັນ. ໃນໂອກາດນີ້, ນາຍສຸພົບ ກົງກະໂທກ ແລະ ນາຍວີລະພົນ ອຸຍກະໂທກ ໄດ້ຮ່ວມເປັນວິທະຍາກອນບັນຍາຍ ແລະ ໃຫ້ຄວາມຮູ້. ຊຶ່ງໂຄງການນີ້ຖືເປັນສ່ວນສຳຄັນໃນການຍົກລະດັບປະສິດທິພາບການທຳງານຂອງມະຫາວິທະຍາໄລ. ຢ່າລືມມາກັນເຍີະໆ ນະຄັບ.